སྔ་དྲོ་བདེ་ལེགས་མཉམ་པོ་ཇུ་ཞུ། སྐྱོད་པ་ད་དེ་རིང་ང་ཏང་ཚེས་པ་12་ཡིན་ནོག་ཇུ། སྐྱོད་པ་ད་ཚེས་པ་12་སི་ཞག་ག་ཏེ་ནེ་སངས་རྒྱས་ཏེ་ནེ་བཅོམ་ལྡན་འདས་དང་ཏེ་འཁོར་དང་བཅས་པ་ལ་བསྙེན་བཀུར་མཛད་མཁན་དང་ཡང་ཏེ་སྐབས་པ་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཏེ་སྐོར་ལ་ཞུ་ཅེས་ནོག་ཇུ། སྐྱོད་པ་ཏེ་ནེ་ཚེས་པ་12་སི་ཞག་ག་ཏེ་ནེ་སངས་རྒྱས་ལ་བསྙེན་བཀུར་མཛད་མཁན་པོ་ཏེ་ནེ་ཁྱིམ་བདག་ཙི་ཏེ་ཞུ་མཁན་པོ། ཙི་ཏེ་ཞུ་མཁན་ནི་ཁོང་བསྙེན་བཀུར་མཛད་དེ་ཏེ་ནེ་ཏེ་སྐབས་པ་སངས་རྒྱས་བཅོམ་ལྡན་འདས་ཏེ་ནེ་ཁོང་བསྙེན་བཀུར་མཛད་ས་ཕེབས་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་ཟུག་ཏིང་ངེ་འཛིན་ལ་མཉམ་པར་བཞག་སྟེ་ཀ་བོ་སངས་རྒྱས་བཅོམ་ལྡན་འདས་ཟུག་སྒོམ་བརྒྱབ་སྟེ་བཞུགས་ཏེ་ཏེ་སྐབས་པ་སྒོམ་ཏེ་ནེ་ཏིང་ངེ་འཛིན་ལ་མཉམ་པར་བཞག་སྟེ་སྒོམ་པོའང་ཏེ་ནེ་བྱམས་པའི་སེམས་དང་ལྡན་པའི་སྒོ་ནས་ཏེ་ནེ་ང་ཏང་འོ་ད་བྱམས་པའི་སེམས་དང་ལྡན་པའི་སྒོ་ནས་ཨེ་ནི་ཏིང་ངེ་འཛིན་ལ་མཉམ་པར་བཞག་མཛད་ཀ་ར་དོན་དག་པོ་ཏེ་ནེ་ཁོང་བྱམས་པའི་སེམས་དང་ལྡན་པའི་སྒོ་ནས་ཏེ་ནེ་ཁོང་སྒོམ་བརྒྱབ་པ་མཛད་དེ་སྐབས་པ་ཏེ་ནེ་སངས་རྒྱས་སི་ཏེ་ནེ་སྐུ་གཟུགས་ནས་ཏེ་ནེ་ཡང་འོད་ཟེར་ཅིག་གི་གཟུགས་ཤར། ཏེ་འོད་ཟེར་པོ་ཏེ་ནེ་ཕོག་ཁན་ནི་ཀ་བོ་འོད་ཟེར་པོ་ཤར་ཅིག་དང་མཉམ་པོ་ཏེ་འོད་ཟེར་ཤར་སེ་ཏེ་ནེ་ཀ་བོ་སུ་སེམས་ཅན་ཅིག་ག་ཀ་བོ་ཏེ་འོད་ཟེར་པོ་འོ་ཏེ་ནེ་ཕོག་ག་ཡོད། ཏེ་སེམས་ཅན་ཚང་མའང་ཏེ་ནེ་བྱམས་པའི་སེམས་དང་ལྡན་པར་གྱུར་ནས་ཟེར་ཏེ་ཏེ་སེམས་ཅན་ཚང་མའང་ཏེ་ནེ་བྱམས་པའི་སེམས་དང་ལྡན་པར་མཛད་ཀ་རག་ཟེར། ཀ་བོ་ཀ་འོད་ཟེར་པོ་སངས་རྒྱས་སི་སྐུ་གཟུགས་ནས་ཕོག་ཁན་ནི་སྐུ་གཟུགས་ནས་ཏེ་ནེ་ཤར་ཁན་ནི་འོད་ཟེར་པོ་ཀ་སེམས་ཅན་ཀ་ཟུག་ཞིག་སུ་སེམས་ཅན་ཅིག་ག་ཕོག་ཡོད་ན་ཏེ་སེམས་ཅན་ནུ་ནང་ཏེ་ནེ་རང་དབང་མེད་པར་པེད་ཁོ་རང་བྱམས་པའི་སེམས་དང་ལྡན་པར་གྱུར་ར་ཀྱག། ཀ་བོ་ཡང་སེམས་ཅན་གཞན་པ་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་ཏེ་ནེ་བྱམས་པའི་སེམས་དང་ལྡན་པར་གྱུར་ནས་པེད་སྙིང་རྗེ་ཅན་དང་བྱམས་སེམས་ཅན་གྱུར་ཅེས་ཤིག་འོ་ད་ཏེ་ཟུག་ཞིག་གི་གྱུར་ཀ་རག་ལ་ལེ། ཏེ་བོ་ཀྱེ་ཏེ་ནེ་ང་ཏང་དེ་རིང་ཨ་ཟུག་པོ་སྐྱོད། ད་ཏེ་བོ་ཏེ་ནེ་ང་ཏང་ཏེ་ནེ་པཎ་ཆེན་བློ་བཟང་ཏེ་ནེ་ཆོས་ཀྱི་རྒྱལ་མཚན་ནས་ཏེ་ནེ་ང་ཏང་ཅི་གསུངས་ཏེ་ཡོད་ཀྱག་ཞུ་ན་རྒྱ་ཆེན་ཚོགས་གཉིས་མའི་ནང་ཏེ་ནེ་འོ་ད་དེའི་སང་ཉིན་ཁྱིམ་བདག་ཙི་ཏའི་མཆོད། བྱམས་པའི་ཏིང་འཛིན་ལ་བཞུགས་གསེར་འོད་ཀྱིས། སྟོང་གསུམ་ཡོངས་གང་འགྲོ་ཀུན་ཕ་མ་ལྟར། བྱམས་པས་ཁྱབ་པར་མཛད་ལ་ཕྱག་འཚལ་ལོ་ཞུས་ཏེ་ཧ་ལ། ད་ཅི་ཞུས་ཏེ་ན་ཞུ་ན་དེའི་སང་ཉིན་ཞུ་ན་མདང་ང་ཏང་དགའ་བ་གསུམ་པ་མགོན་མེད་ཟས་སྦྱིན་གྱིས་ཞུས་ཏེ་ཏེ་ནེ་ཁྱིམ་བདག་མགོན་མེད་ཟས་སྦྱིན་ནས་ཏེ་ནེ་ཚེས་པ་12་ཞག་ག་ཏེ་ནེ་དགའ་བ་གསུམ་པའི་ཞག་ག་ཏེ་ནེ་ཁོང་ཨ་ཟུག་མཛད་ཀ་རག་བསྙེན་བཀུར་མཛད་ཀ་རག་ཞུས་ཏེ་ན། ད་དེའི་སང་ཉིན་ཞུ་ཅེ་ན་འོ་ད་ཚེས་པ་12་ད་13་མ་སྐྱོད་དེ་ན་ཏེ་ནེ་དེའི་སང་ཉིན་དེ་ཐོ་རེ་ཙོགས་པོ་ཏེ་ནེ་ཁྱིམ་བདག་ཏེ་ནེ་ཙི་ཏི་ཞུ་ག་ནེ་མཆོད་པ་ཕུལ་ཀ་རག། དོན་དག་པོ་སངས་རྒྱས་འཁོར་དང་བཅས་པ་ལ་བསྙེན་བཀུར་མཛད་ཀ་རག་ཞུས་ཟེར་ན་དེའི་སང་ཉིན་ཁྱིམ་བདག་ཙི་ཏི་མཆོད་ཞུས་ཟེར། ཏེ་ནེ་དེ་མཛད་ད་ཅི་དང་དེའི་སྐབས་པ་སངས་རྒྱས་བཅོམ་ལྡན་འདས་ཏེ་ནེ་བྱམས་པའི་ཏིང་འཛིན་ལ་བཞུགས་གསེར་འོད་ཀྱིས། དེའི་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་བྱམས་པའི་སེམས་དང་ལྡན་པའི་སྒོ་ནས་ཏིང་ངེ་འཛིན་ལ་མཉམ་པར་བཞུགས་པ་མཛད་ཀ་རག། སྒོམ་རྒྱབ་མཛད་ཀྱག། དེ་རྒྱབ་པའི་སྐབས་པ་གསེར་འོད་ཀྱིས། ཏེ་ནེ་སངས་རྒྱས་ཀྱི་སྐུ་གཟུགས་ནས་ཏེ་ནེ་དོན་དག་པོ་གསེར་གྱི་འོད་ཟེར་འཕྲོས་ཏེ་ཏེ་ནེ་འོད་ཟེར་ཡི་ཟུག་ཤར་ཏེ་སྟོང་གསུམ་ཡོངས་གང་འགྲོ་ཀུན་ཕ་མ་ལྟར་ཟེར་ཏེ་ནེ་སྟོང་གསུམ་པ་ཁོ་རང་གང་སྟེ་ཏེ་འོད་ཟེར་པོ་ཤར་ཅིག་དང་ཏེ་ད་དོན་དག་པོ་ད་ཅི་ཞུ་ག་ཙོགས་ཏེ་ཕོག་ཁན་ཏེ་འོད་ཟེར་པོ་ཕོག་ཁན་ནི་སེམས་ཅན་ཚང་མའང་ཏེ་ནེ་སངས་རྒྱས་ཙོགས་འགྲོ་ཀུན་སེམས་ཅན་ཐམས་ཅད་ཏེ་ནེ་ཕ་མ་ལྟར་ཏེ་ནེ་བྱམས་པས་ཁྱབ་པར་མཛད་ལ་ཕྱག་འཚལ་ལོ། ཕ་མ་ལྟར་ཏེ་ནེ་བོད་ཁོ་རང་བྱམས་པའི་སེམས་དང་ལྡན་པར་གྱུར་ནས་སེམས་ཅན་ནུ་ནང་ཏེ་ཙོགས་སུ་གྱུར་ཀ་རག། བྱམས་པས་ཁྱབ་པར་མཛད་ལ་ཕྱག་འཚལ་ལོ་ཞུས་ཟེར། འོ་ད་དེ་རིང་ཏེ་ནེ་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་13་མའི་ཞག་ག་ཏེ་ནེ་ང་ཏང་སངས་རྒྱས་ལ་བསྙེན་བཀུར་སུ་ཡི་མཛད། དེའི་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་རྫུ་འཕྲུལ་ཅི་སྟན་ན་མཛད་ཏེ་བོ་ཟུག་ཞིག་ཡིན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།